ደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅበለት ምን እሊ እንዴ አትሌኮ ናይ እላ ሰዓት አክባር ትግሬ እግል እቀድምኩም ሰልፍ ለዐበየ ርእስ ለአክባር። ኢዋጅብ መትነፍዖት ስራይ መደረቱ ቀላል ክምሰል ኢኮን ሸረሐ። በቃዐት ተዕሊም አብያት መዳርስ ዐረብ ተስነይ እግል ልትዳቀብ መሻረከት መዓያ ምህም ክምሰል ተ ተአመረ። ግማመት አላት ኤሌክትሮኒክ ዲብ ዓፍየት አዳም ለሰብበ መደረት ውቅል ክምሰል ተ ሸረሐ። እትሓድ ኦሮባ ማሌ 23 ኦክቶበር እት ረአስ ሩስያ እግል 19ይት ኢነት መኔዕ ወዳ። ህንድ እግል ጠውሮት መቅደረት ዕስክርያተ ለትውዕል ዝያድ 8.8 ቢልዮን ዶላር ሜዛንየት ረተበት። ዴሽ ናይጄርያ ማሌ 23 ኦክቶበር እበ ወደ ዐመልየት ዝያድ 50 እርሃብይን ክምሰል ቀትለ ሸረሐ። ዲብ ተፋሲሉ እግል ንትዐዴ። እግል ስራይ ወዳፍዖት አምራድ ለልትሀየብ አድውየት እብ ዋጅብ ኢትናፈዕነ ቦም ምን ገብእ መደረቶም ቀላል ክምሰል ኢኮን ዲብ እስብዳልየት ከረን በዐል መቅደረት አድውየት ፈርማሲስት ቢንያም ሳምሶም ሐበራ። ቀደም ስራይ ንሰአት ለለትሐዜ ፍሑሳት ውድየት ወጎማን ሰብ ምህነት እት ሸነኮት መደረት አድውየት ሴድያይ ሰበት ቱ፣ ሙጅተማዕ እብ ዋጅብ እግል ልሽቀው እበ አትፋቀዳ። ሙጅተማዕ ስራይ እግለ ወጅቦ መዋጥን እበ ወጅቦ አግቡይ ወዐደድ ክምሰሉመ ወክድ ደማን ለቡ መትነፍዖት ክምሰልቱ እንደ አሸራ፣ ምን እሊ አግቡይ እሊ ወኬን ለልትነሰእ ዋጅብ ክምሰል ኢኮን እንደ አከዳ፣ ስራይ ተነስኦ ወሐቆ ነስአከ አሸይር ሳደፌከ ምን ገብእ፣ እብ ሸፋግ አስክ ሰብ ምህነት ጊሰት ምህም ክምሰልቱ ሐበራ። አድውየት ለትመጣወረ ስምቱ ለቤለ ፈርማሲስት ቢንያም፣ እብ ገበይ ኖስከ መሰራይ ምን ጎማን ሰብ ምህነት መትሐባዕ ቀየሮት አግቡይ ንስአት ስራይ ክምሰልሁመ ሐዬኮ እንደ ቤልከ አትካረሞት አድውየት ምነ አግዳ እግል ልሳየሕ ለወጅቦ ዲብ ምጅተማዕ ለልትርኤ ለሀለ ጠባይዕ ክምሰልቱ ሸርሐ። እት ደንጎባ፣ ኩሎም ሰብ ምህነት እት ዋቀሎት ፈዛዐት ምጅተማዕ እግል ልሽቀው ክምሰልሁመ ሐማይም ምክር እግል ልሰአሎ ልትናዮቶ ወአህምየት ለበ ሐብሬ እግል ልርከቦ ክምሰል ወጅብ አፍሀመ። ዲብ ምዴርየት ስነይ በቃዐት ናይለ እብ ህግየ ዐረብ ለለአደርሰ መዳርስ እግል ትዳቀብ ገብእ ለሀላ ጅህድ መሻረከት ማያ እግል ተዕቤ መስኡል መክተብ ተዕሊም ናይለ ምዴርየት እስታዝ አድም በሺር ላካ። መሻረከት ደረሰ ሰኒ ክም ህሌት ምናተ ሕደ መደርሲን ክምሰለ እንደ አሸረ አላት ምህሮ ዲብ ወክዱ ክምሰል ተህየበ ወእትሊ ወክድ እሊ ሐድ 26,000 ደረሰ ዲብ 58 መአሰሰት ተዕሊም ደርሶ ክም ሀለው አትአመረ። አህምየት ረውደት ዲብ ጠወሮት መቅደረት ጀኒት ዐባይ ክምሰልተ ለሐበረ አሰይድ አድም፣ ዮም ዓመት ዕልብ ረውዳት ምን 10 ዲብ 24 ዕልብ ደረሰ ህኒ እት ሐድ 2000 ክምሰል ዜደ ሸርሐ። እተ ሐልፈት ሰነት ዲብ መዳርስ መአንብተይት ለአንበተ ክደማት ምግበይት ደረጀት መጋድዕ ደረሰ ወዋልዴን ክምሰል ከምክም እንደ ሐበረ፣ እብ ደረሰ ልትርኤ ለሀላ አትካራም እግል ልትከረዕ ዶር ዋልዴን እግል ሊዚድ አትፋቀዳ። መስኡል ተዕሊም ምዴርየት ስነይ ኡስታዝ አድም በሺር እት ደንጎባ ወራት ደሪስ ወአድረሶት እብ ረውዳት እግል ለአንብት ሰበት ቡ፣ ዋልዴን እግላ መዓያ ብኑያት ለሀለያ ረውዳት እብ ዋጅብ እግል ለትናፍዖ እበን ወእት ዐቦተን እግል ልሻርኮ አትፋቀዳ። ግማማት አላት ኤሌክትሮኒክ ዲብ ዓፍየት አዳም ንዋይ ወድዋር ለአጀርያ መደረት እግል ሀወኖ ጅህድ እግል ልግባእ ዲብ አቅሊም ግብለት መስኡል ፈሬዕ ድዋር አሰይድ ተክኤ ተክለሚካኤል ላካ። እት ደውለትና እትሊ ወክድ እሊ ክደማት መካትብ ወእትሳላት ክምሰልሁመ ጣቃት እንደ ትበህላ ለትፈናተ አላት ኤሌክትሮኒክ እብ ብዝሒ መጽእ ክም ሀላ፣ እሊ ዐፍሽ እሊ ሄኒ ዴራይ ሰበቱ ሸቅሉ እተ ለአተምም እቱ ወክድ እብ ዋጅብ ለልሸነክ እቡ አግቡይ እግል ልትባሰር ላካ። አላት ኤሌክትሮኒክ ዲብ ወድ አዳም ለትፈናተ አምራድ ክምሰል ሰረጣን ልብ፣ አረር ሸነቢእ፣ ተጣውር ምስክና፣ አንቀሶት ንዛም ደም ወአፍረዮት አዝማ፣ ዲብ ድዋር ሄኒ ዲብ ጀው ወማይ ክስሐ ክምሰል ካልቆ ክምሰልሁመ ዐባር እርድ ክምሰል ሰብቦ አሰይድ ተከ እብ ተውሳክ አትአመረ። አላት ቀደም ዲብ ሸቁል አውዓሎቶም እብ ክሱሶም ክትብት ለህሌት ሐብሬ እብ ዋጅብ እግል ትትቀረእ ወትትፈሀም ምህም ክምሰልቱ ለአትፋቀደ አሰይድ ተከ፣ እብ ፍንቲት ባጠርያት ጠባይዕ ናቄዕ ሰበት ቦም፣ ሐፋነት እተ ብቱ አካናት እግል ኢልትናፈዑ ቡ ወምስል ብዕድ ግማመት እግል ኢልሓቡሮ ክምሰልሁመ ምን እጀኒት ወዔማት ማይ እግል ልሸንኩ አትፋቀዳ። አሰይድ ተከ ዲብ ደንጎባ እዳረት ግማመት ለከስስ ቃኑን እግል ለህሌ ክምሰል አትሐዘ እንደ አሸራ፣ እብ ድህር ደረጀት እግል ለአስተብዴ ዲብ ምዴርያት አላት ግማመት ኤሌክትሮኒክ እብ ፍንቲት ለትትከረ እቱ በህላት ባጎኒታት እግል ልዳሌ አትፋቀዳ። መክተብ መሕበር ወጠን ሸባባት ወደረሰ ኤሪትርያ መዲነት ባጼዕ ፈዛዐት ሲያሰት ሸባባት እግል ዋቀሎት ወድዮ ለሀላ ጅህድ እብ ዕሉም እጅትማዕየት ደርሶ ለዐለው 41 ሸባባት ዮም 23 ኦክቶበር አድሐራ። እታ መናሰበት መስኡላ መክተብ ሻብ ዳዊት ተክሎም ለሀደፍ እብ ኩሉ ጀዋንቡ በቃዓት ለቡ ሻብ እግል ብንየት ክምሰልቱ እንደ ሐበራ፣ እት ሙስተቅበል ለበርናምጅ ክምሰል ለአተላለ ወደሐ። ለተእሂል አምር፣ አፍካር ወፈዛዐት ናይለ ሸባባት እንዴ ዜዳ፣ ዲብ መዓያ ወወጠንያይ ጋራት እብ ዋጅብ እግል ልሻርኮ ሴድያይ ክምሰልቱ ለሐበረ መስኡል ሲያሰት ወመትነዛም መሕበር ወጠን ሸባባት ወደረሰ ኤሪትርያ አቅሊም ቅብለት በሐር ቀያሕ ሻብ ስሌማን ዩሱፍ፣ ናስአሙ ለህለው ደርስ እብ ፍዕል እግል ልሽቀው እቡ አትፋቀዳ። ሙዲር መዲነት ባጽዕ አሰይድ ሀይለ አስፋ ወመስኡል ጀብሀት ሸዕብየት እግል ዲሞቅራጥየት ወዐዳለት ናይለ መዲነት አሰይድ መኮነን ተስፋማርያም ለተእሂል ለራፍዖም ተ መስኡልየት እብ ፍዕል እግል ልሽቀው እባ ትፋነው። መስኡል ፖሊስ ትራፊክ አቅሊም ዐንሰበ ሜጀር ንራዮ ጸጋይ አንቀሶት ብቆት ለሀደፉ ሲሚናር እግል ሰዋጌን ዐበይ ወነአይሽ መካይን እግል ሰብ ገራጃት፣ አብያት መዳርስ ወሰወጎት መካይን ሀባ። ዮም 22 ኦክቶበር ለተሀየባ ሲሚናር ሜጀር ንራዮ ሰዋጌን መካይን ዝያድ መስኡልየት እግል ልርፈዖ ወሰበብ ብቆት እንደ ፈረገው እግል ልትደገጎ መክራ። እግደ አስባብ ብቆት ትራፊክ፣ ሓለት አግቡይ፣ ዓፍየት መካይን፣ አሸይር ወቀዋኒን ትራፊክ ይአመሮት፣ ክምሰሉመ እምበል ርክሰት ሰወጎት ክምሰል ከምክም እንደ አሸረ፣ እብ ደረጀት አቅሊም ለሳደፈት ብቆት ወመደረተ ለከስስ ተቅሪር ቀደመ። ብቆት ለሰበበት ዐረብየት እምበል እጃዘት ፖሊስ ትራፊክ አሳናይ ምስል ጀሪመት ሰበት ለትጻበጥ ሰብ ገራጃት መትደጋግ እግል ልውደው እንደ አትፋቀዳ፣ ምን ዕምር 18 እስክ 29 እተ ህለው ሸባባት ሰበት ሳድፍ፣ ክል ምጅተማዕ አትረበዮት ወታብዖት ጀኒቱ ዶሩ እግል ለአግደ ትፋና። መስኡል ጀረይም ሜጀር ግርማይ ከበደ እብ እንክሩ ለልትሀየበ መሓደራት ዲብ ፍዕል እግል ልተርጁመ እንደ አትፋቀዳ፣ ክል መዋጥን ዲብ አስባብ ብቆት ወመደረቱ እግል ልጅሀ ትፋና። መሽተረከት ጀፈር አግቡይ ለህለያ መዳርስ ሰቡራት ትራፊክ እግል ልግባእ እግለን፣ ሚኒባሳት መዳይን ለልጻዕና እቱ አካናት እግል ልትፈረግ፣ ክምሰሉመ ለከርበ አግቡይ አህምየት እግል ትግበእ እግሉ ለልብል ረአይ ወፊናታት ቀደመው። እብ ጀህት ብዕደት ዋልዴን ዲብ ታብዖት ጀኒቶም ዶሮም እግል ልቀድሞ መስኡል ዳፍዖት ጀረይም ራብዓይ መርከዝ ፖሊስ አቅሊም ምግብ አታክልት ዐንዶም ዮም 22 ኦክቶበር ምስል ምዴርየት ማይ ተመናይ እተ ወደዩ ህድግ ላካ። ስካን ዝህረት ጀረይም ወዐገብ እግል አንቀሶት እተ ፖሊስ ለገቢእ ወራታት እንዴ ሻረከው እብ ደረሰ ለጀሬ ዝህረት አከይ አደብ ዲብ ሳይሖት ዶሮም እግል ለአቡ ትፋና። ዲብ አቅሊም ጋሽ በርካ እግል ወቀሎት በቃዐት ተዕሊም ልትነሰእ ለሀላ ምስዳራት ፍገሪት ሰኔት ሰጅል ክም ሀላ ፈሬዕ ተዕሊም ዮም 21 ወ22 ኦክቶበር እት ባርንቱ እተ ወደዩ ተቅይም ሸርሐ። ሙዲር ዓም ክደማት እጅትማዕየት አሰይድ ፍራንኮ ክባባ እተ ሀበዩ ሸሬሕ፣ እት ሸቅል ደሪስ ወድረሶት ለሀላ መሻክል እግል አቅለሎት ገብእ ለሀላ ጅህድ ዲብ ደሪስ ዶር ሰበት ቡ፣ ፈዛዐት መሻረከት ምጅተማዕ እግል ትትወቀል አትፋቀዳ። መሽተረከት መስኡሊን ተዕሊም ምዴርያት እተ ቀደመው ተቅሪር፣ ዲብ አከዶት መሳዋይ ተዕሊም ፈረጎት ወመንዕ እግድ አትካራም ወተሪፍ ተዕሊም ነዐርዮም፣ ተእሂል መደርሲን፣ በርናምጅ አብደዮት ቅዌት፣ ፊራሮ ደረሰ ዐማር፣ እዳረት መዳርስ ቦርዲን፣ ክምሰሉመ ዓዳት ርያደት ወተዕሊም ለረከዘ ወራታት ናቀሸው። ሙታብዓይት ወጠንያይ እምትሓን ሳምናይ ፈስል ምደርሰት ስላስ አስመላሽ እብ ጀህታ፣ ዲብ ሰነት 2024 2025 እት ወጠንያይ እምትሓን ምና ሻረከው 44 ምን ምእት አንሳት ለልትረከቦ ዲቦም 14,000 ደረሳ ወዐደድ ሐሊፍ ምነ ናይላ ሐልፈት ሰነት እብ 26 ምን ምእት ዐቦት ክምሰል ሰጀለ ሸርሐት። መስኡል ፈሬዕ ተዕሊም መምህር ያሲን መሐመድ እብ ጀህቱ፣ ክደማት ተዕሊም እግል አፍየት ለልሸቄ ለሀላ ሸቁል እት ቀበት ሐምስ ሰነት ክደማት ረውዳት 85 ምን ምእት፣ እብትዳእየት 10 ምን ምእት፣ ምግበይት 4 ምን ምእት፣ ወካልአይት ደረጀት ህዬ 9 ምን ምእት ዐቦት ክምሰል ሰጀለ ወደሐ። ሓክም አቅሊም ጋሽ በርካ ሰፊር መሐመድ ዐሊ ሕሩይ እት ደንጎባ፣ ዐፍወን፣ ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ እት ደንጎባ፣ በቃዐት ተዕሊም እግል ትዕበ ገብእ ለሀላ ጅህድ እንዴ ትረአ፣ ዕልብ ደረሰ ምስል መትመዳት ተዕሊም እግል ልትመጣወር ምስል ሰብ ሽርከት ጎማት ወምስዳር እግል ትትነሰእ አትፋቀዳ። ዲብ አቅሊም ጋሽ በርካ፣ ምን ረውደት እስክ ካልአይት ደረጀት ለልትመደዳ 679 አብያት መዳርስ ዲብ ለህልያ፣ ዕልብ ደረሳ ምን ረውደት እስክ ካልአይት ደረጀት 211,000 ክምሰል ባጽሕ ወሳይቅ ለፈሬዕ ለሐብር። ዲብ አቅሊም ምግብ እት አህምየት ሐሸሞት ቃኑን ትራፊክ ወኪደቶም ለረከዘት መሓደረት ምን ዮም 22 እስክ 24 ኦክቶበር እግል ደረሰ አብያት መዳርስ ካልአይት ደረጀት ሰማእታት ቀይ በሐር ወበርከ ተየበት። ቃይድ ፖሊስ ትራፊክ ሜጀር ሀብቴ ገብሩ፣ አጋር አውለውየት ኢሂበት ሰወጎት በቃዐት ለአለበን ዐጀላት ክምሰሉመ ሰወጎት ዐጀላት እብ ገበይ አጋር ምነ እግደ መትነፍዖት ዐጀላት እብ ፍንቲት ህዬ ደረሰ ለልርእዎ ነዋቅስ ክምሰልቱ ሸርሐ። ደረሰ እብ ሰበት ኢመትሐሳር ምነ ጀሬ ብቆት እግል ልድሐኖ ቃኑን ትራፊክ እግል ሐሽሞ ለትላከ ሜጀር ሀብቴ፣ ብቆት ፍገሪት ኢሐሸሞት ቃኑን ትራፊክ ክምሰልተ እንዴ ፈህመው እተ ወድወ ሐረከት መትደጋግ እግል ልውደው አትፋቀዳ። መስኡል ብቆት ትራፊክ አሰይድ ቢንያም በርሄ እብ ጀህቱ፣ እተ ሐልፈ ወሰዕ ዋሬሕ እብ ብቆት መካይን 27 ነፈር ክምሰል ሞተው፣ 523 ክምሰል ጃርሐው፣ 2087 ብቆት ክምሰል ጀረ እንዴ ሐበረ፣ እት ዐፍሽ ዝያድ 13 ሚልዮን ናቅፈ ለልትወገም ከሳር ክምሰል ጀረ ወደሐ። መስኡል ምታብዐት ጀዛ አሰይድ ኢስሐቅ ያቆብ ህዬ፣ ቃኑን ትራፊክ እንዴ ኬደው ምነ ፈሮ ሐድ 62,000፣ 15,068 ዐጀላት ክምሰል ዐለየ ሐበረ። ዲብ ምዴርየት ማይ ዐይኒ ስካን ዐዶታት እምበ ዐርባ፣ ዐዲ ሕፊት፣ ባድብሪ ወሐበናት እት አስነዮት ገበይ ደቀምሐሬ ማይ ዐይኒ እግለ ፍሩራም ሀለው አንፋር ሸሪከት ብነ አስፔኮ፣ ዮም 20 ኦክቶበር በርናምጅ ሐምደ ወሕራብ ጻብሕ ወደው። ሀደፍላ በርናምጅ እግል ሐምዴ ናይላ ሽቁል ለህለው አንፋር ሸሪከት አስፔኮ ወእት መጠሮም እት ክም ህለው አከዶት ክምሰልቱ መማቅርሐይት ልጅነት ሸርሐው። አንፋር ሸሪከት ብና ስፔኮ እብ ጀህቶም ለልትሐዘ ማሽነሪ እንደ አዳለው እግላ ካጥ አሳስያይ ሰናይ ወዱ ዲቡ ክም ሀለው እንደ ሐበረው፣ ሸዐብላ ደዋይሕ ለወደየ እግሎም አትናያት አከደው። ናይ ወክዱ ምዲር ለምዴርየት አሰይድ ምንግስ ክፍሌ፣ ሸዐብ ነስአ ለሀለ መባደረት ክምሰሉመ መሰባል አንፋር ሸሪከት አስፔኮ ሐመዳ። ምነ ሐልፈ ወርሕ አጎስት እንደ አስተብዴት እብ ሰደይት ማሽነሪ ሰኒ ተአተላሌ ለህሌት ገበይ ደቀምሐረ ማይ-ዓይኒ እስክ እለ 38 ኪሎ ሜትር ሽቁይ ምነ ሀላ። ዮም 24 ኦክቶበር ዲብ ካጥ ባሩንተ አንቶሬ እበ ሳደፈት ብቆት ዋዲቅ ማንኪነት ዐባይ ሰማን ነፈር መይቶ ዲብ ሀለው፣ 13 መዋጥኒን ክምሰል ጃርሐው ወተዓፍሽ ከሳር ክምሰል ጀረ ሸረሐ። ለሰዖታት ቀደም ድህር ዲብ ደዋይሕ ሻካት ለሳደፈት ብቆት ER3A8120 ለታርገተ ማንኪነት ምን ባርንቱ እንደ ትበገሰት አንቶረ ገይስ ክምሰል ዐለት ወኪል ኤሬና ሐበረ። ለብቆት ምን ባርንቱ ሐድ 12 ኪሎ ሜትር ሐቆላ ሳፈረት ክምሰል ሳደፈት ዲብ ፖሊስ አቅሊም ጋሽ በርካ መስኡል መርመረ ብቆት አሰይድ ኢስያስ ብርሃኔ፣ ሰዋግላ ዐፍሽ ብዙሕ ጼነት ለዐለት ማንኪነት እብ ኢራትዕ አግቡይ ሰውግ ክምሰል ዐለ እበ ለረክበየ ሐብረ አፍሀማ። እት ደንጎበ እታ ካጥ ብቆት ብዝሒ ሰበት ሳድፍ ሰዋጌን መደጋግ እግል ልውደው ወደማን ለቡ አግቡይ ሰወጎት እግል ልታብዖ ቃኑን ትራፊክ እግል ሐሽሞ ክምሰሉመ ዓፍየት መካይኖም እግል ለአክዶ አትፋቀዳ። ሐቆ ለመትዐደይት አክባር ካርጅ። እትሓድ አውሮፓ ማሌ 23 ኦክቶበር ዲብ ረአስ ሩስያ እግል 19ይት ኢነት መንዕ ወዳ። እለ ሐዳስ ምስዳር እላ ዲብ ሸሪከት ብትሮል ወሰብ ሰልጠት ሩስያ ለረከዘት ክምሰልታ ሰብ ማዝ ናይላ እትሓድ ሸሬሕ። ለምስል ሐርብ ዩክሬን ለትጻበጥ መንዕ ሰፈር ወዐፍሽ ለረከዛ ክምሰልቱ ተአመረ። እትሓድ አውሮፓ ክምሰል ክፋል ናይላ መንዕ እብ ሸክል ፌሻይ ምን ሩስያ ለእተ ለጸንሐ ጋዝ ጠቢዐት ምን ሰልፍ 2027 እግል ለአትካርሞ ክምሰልቱ ሐበረ። ልክነ ዲብ ሀለ አንፋር እትሓድ አውሮፓ ምን ሹቅል ምነ ባጥረት ለህሌት ሰላዲ ሩስያ እግል ሰዴት ዩክሬን ለወደዩ ህድግ እት መፋሀመት ክምሰል ኢባጽሐ ተሐበረ። ህንድ እግል ጣውሮት መቅደረት ዕስክርያታ ለተውዕል ዝያድ 8.8 ቢልዮን ዶላር ሜዛንየት ረተበት። ለሜዛንየት እግዳ ዘበናይ ሚሳይል ወድሮን ለልትረከብ እቱ አስልሐት እግል ጣወሮት ወዛበዮት ለትገቢእ ክምሰልታ ውዛረት ድፋዕ ህንድ አትአመረት። ህንድ እተ ሐልፋ ዋርሕ ማርስ ወአጎስት ዝያድ 13 ቢልዮን ዶላር እግል ሕድ ለሸብህ ሀደፍ ክምሰል ረተበት ተቃሪር ለአፍህሞ። እግል ጣወሮት መቅደረት ዕስክርየት ገብእ ለሀለ ጅግረ እግዳ ሰበብ ኢመስኩበት እድንያ ገቢእ ክምሰል ሀለ ሰብ መቅደረት ዕስክርየት ለሐዝሮ። ዴሽ ናይጄርያ ማሌ 23 ኦክቶበር ዲብ ቅብለታይ ክፋል ደውለቱ እበ ወደአ ዐመልየት ዝያድ 50 እርሃብይን ክምሰል ቀትለ ሸርሐ። ለእብ ህጁም ጥያራት ተሌት ዐመልየት ዝያድ 70 ክምሰል ተሓከረው ወአስልሐት ክምሰል ሳለባ ለዴሽ አትአመረ። ለዐመልየት ሐቆ ሑዳት አምዔላት ሐቆላ አርወሐት 35 ነፈር ለአፍነ ህጁም እርሃብይን ቱ ገብእ ለህሌት። ለፋይሐ ቅብለታይ ምፍጋር ጸሓይ ናይጄርያ ሐንተ ሱልሓም ክምሰል ሀለ ለአሸረው ተቃሪር፣ እብ ሰበቱ ለደዋይሕ መስኩበት ስእን ክምሰል ሀለ ለአፍህሞ። ሕኩመት ናይጄርያ እተ ደዋይሕ ዴሽ ብዙሕ እንዴ ነድአት ትሉሉይ ዐመልያት ወዴ ጸንሐታ። እት ቅብለታይ ምፍጋር ጸሓይ ናይጄርያ እግል ዝያድ 16 ሰነት ለአተላለ ለሀላ ፈንጨጋር ዕስክርየት ዝያድ 4000 ነፈር ክምሰል ሞተው ወዝያድ 2 ሚልዮን ክምሰል ሸዕተረው ተአመረ። አክባር እንዴ አትመምኮ ቀደም እንሳርሕ ምንኩም፣ አግደ አርእስ አክባር እብ ድግማን። ኢዋጅብ መትናፍዖ ስራይ መደረቱ ቀላል ክምሰል ኢኮን ሸረሐ። በቃዐት ተዕሊም አብያት መዳርስ ዐረብ ትስነይ እግል ልትደቀብ መሻረከት ማያ ምህም ክምሰል ተሸረሐ። ግማመት አላት ኤሌክትሮኒክ ዲብ ዓፍየት አዳም ለሰብበ መደረት ውቅል ክምሰል ተአመረ። እትሓድ አውሮፓ ማሌ 23 ኦክቶበር ዲብ ረአስ ሩስያ እግል 19ይት ኢነት መኔዕ ወዳ። ህንድ እግል ጣውሮት መቅደረት ዕስክርያታ ለተውዕል ዝያድ 8.8 ቢልዮን ዶላር ሜዛንየት ረተበት። ዴሽ ናይጄርያ ማሌ 23 ኦክቶበር እበ ወዳ ዐመልየት ዝያድ 50 እርሃብይን ክምሰል ቀተለ ሸርሐ። ናይ ዮም ምሴት አክባር ትግረይት እትለ ታምም ሀላ። ምስለ ተለ በርናምጃት ምሴት ኬሮ በርከት።